အားလုံးပဲမင်္ဂလာပါရှင်။ Opera Ghost Story ကနေပြန်လည်ကြိုဆိုလိုက်ပါရစေ။ဒီနေ့မှာတော့စာရေးဆရာလျက်ပန်းအင်ရေးသားထားတဲ့ပြန်ပေးပါဆိုတဲ့ဖြစ်ရပ်မှန်ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါရစေ။ရာသီဥတုကတိတ်မကောင်းလာ ਉ ။ကောင်းငင်တစ်ခုလုံးညှိုးမိုင်းလို့မိုးမရွာတော့လေလေးတိုက်တဲ့အခါမှာကမိုးရဲ့အငွေ့အသက်တွေပြန်လွင့်ရောရှက်ကပါနေတယ်။မြို့လေကောင်မှာဖြစ်တဲ့စီစဉ်နေတဲ့မြက်ခွေးငယ်လေးဖြစ်တဲ့ချောင်းငယ်ကလေးမှသာတဝဝနဲ့ချောင်းအော်တန်းများစူညံလို့နေတယ်။ဖေးမောင်ထဲ့စားဟုတ်ဆရာပါဟန်ဆရာကောင်းစားထက်ကောင်တွေထက်စားထိုမျိုးကလေးမှရှိရဲ့တထုဆက်ရုံမှလှုပ်သားတချို့တို့ဓမင်းစာနာနေကြတယ်။ဆရာကျွန်တော်တို့ချောင်းကတော့အော်တန်တွေပေးနေပြီနော်။တတိထားတော့မယ်ထင်ပါရဲ့။အေးပေါ့ဒါကတို့မျိုးရဲ့ရိုးရာပဲ။တနေ့တခါချောင်းအော်ရင်လူစားတက်တယ်လေကွာ။ဟုတ်ပါဆရာကြီး။ဓမင်းစာလက်စာမှာဖေးမောင်ဆိုတဲ့လှုပ်သားကအလုသမားခေါင်းဆောင်ဖြစ်တဲ့ဥပဟံကိုပြောလိုက်ခြင်းပဲ။တရုတ်ဘက်မှာမုံတိုင်းတိုက်တယ်လို့ပြောတာပဲ။ဒါမုံတိုင်းအပြားခတ်တာဖြစ်မယ်။ဟုတ်တယ်ဆရာကြီး။ကျွန်တော်စောစောကသတင်းစာတွေဖတ်လိုက်ရသေးတယ်။ချောင်းအော်တာတော့တတိထားပေါ့မင်းအင်္ဂါကလေးတွေရောပြောထားရေချောင်းနဲ့စင်မစော်ပေါ့ဟုတ်ကဲ့ပါကျွန်တော်သဘောပေါက်ပါတယ်ဥပဟံတို့ထမင်းစာရင်စကားကောင်းနေကြတယ်ထို့စဉ်ဆရာပဟံအတန်လာရစီကိုကြည့်လိုက်ရအေပြောလီစောလယ်မောကရင်မျိုးသားတယောက်ဖြစ်တဲ့စောလယ်မောက၎င်းကိုခေါ်လိုက်ခြင်းဖြစ်ပါတယ်ထို့စောလယ်မောရဲ့လက်အတွဲမှာလည်းအထုပ်ငယ်လေးတစ်ခုကိုကင်ထားရင်ဆရာကျွန်တော်လေဟော်ရီတထုလေးတွေနဲ့ငရုတ်စုံလေးပုံစံလောင်းပေးပါလားဒါလို့ပြောရင်၎င်းလက်တွေမှာထုတ်ကလေးကိုဆရာဘာဟန်ဆိုသူထံကိုကမ်းပေးလိုက်တယ်။အီပိတာလေငါအားတဲ့အချိန်လောင်းပေးထားမယ်။ကျေးဇူးပဲဆရာ။အိမ်ကမိမကငရုတ်စုံလေးမရှိဘူးလိုချင်နေဆိုလို့အေးပါငါလုပ်ထားလိုက်မယ်။ဟုတ်ကဲ့ဆရာကျေးဇူးများကြီးတင်ပါတယ်။ထိုစောလယ်မှုလေအထုတ်ကလေးကိုပေးရင်၎င်းတို့အနီးမှာထွက်သွားတယ်။ဥပဟန်နဲ့ဖေးမောင်မှာတော့စကားတွေဆက်လက်ပြောရင်းသာကြံခဲ့တယ်။ထိုစောလယ်မှုဆိုဒီမှာကရင်လူမျိုးတယောက်ဖြစ်ပါတယ်။အမြဲလိုလိုပဲကရင်အင်ဂျီနဲ့ကရင်ပစိုးကွက်ကိုသာနှစ်ချိုက်စွာဝတ်ဆင်နေ။စရင်စိတ်ထားလေကောင်းသူမို့တော်တော်များများက၎င်းကိုချက်ခင်ကြတယ်။အမြင်မတော်တာရှိပါကလည်းဝင်ရောက်ပြီးကူညီတတ်တဲ့စိတ်ထားလေးရှိတဲ့လူတစ်ယောက်ဖြစ်ပါတယ်။ယခုအလုသမားကောင်းဆောင်ဥပဟံကိုအားကိုပြီးငရုတ်စုံလေးလှုပ်ပေးဖို့အကူအညီတောင်းခဲ့ခြင်းကိုလှုပ်ပေးမည်ဖြစ်ကြောင်းအလုသမားကောင်းဥပဟံကကတိပေးလိုက်ခြင်းဖြစ်ပါတယ်။နေ့ကနှစ်နာရီသုံးနာရီအချိန်ကညနေ9နာရီ6နာရီအလားမိုးကောင်းငင်ကြီးကမင်းမအောင်မိုင်းလို့ချောင်းရီများလည်းအစမတန်မြင့်တက်ကတဝဝတဝဝနဲ့ကြောက်စရာကောင်းလာတယ်။ဟဲ့ကလေးတွေချောင်းတော့မသွားကြနဲ့ဟိုကောင်လေးပြန်လာခဲ့အာဒီကလေးနဲ့ကတော့တေးလိုက်ချင်တာပါပဲတယောက်တစ်ပေါက်အတန်များမျိုးစုံထွက်ကမိမိရဲ့ကလေးသားသမီးများသို့မဟုတ်တခြားသောကလေးငယ်လေးတွေကိုထိုချောင်းတော့မကတ်ကြဖို့လူကြီးများကတတိပေးကြတယ်ရေများကလည်းအစမတန်မြင့်တက်လာတာမို့ဟိုဘက်ကနဲ့ဒီဘက်ကန်ကိုဆက်သွယ်ထားတဲ့တံတားမှာရေများဖုံးလွှမ်းလို့လူများပါမကကားစပင်းအစရှိတဲ့ရေမျိုးစုံမှာထိုတံတားကိုဖြတ်တန်းသွားလာရန်ခက်ခဲနေကြတယ်ထိုစဉ်လူတစ်ယောက်က၎င်းဝတ်ထားတဲ့ကရင်ပစိုးကွက်ကိုကတောင်းမြောင်နေအောင်ကြာရင်ထိုတံတားပေါ်ကိုပြေးသွားတယ်။ထိုလူလက်တွဲမှာလည်းလူတစ်ယောက်ကျော်စားများရှိတဲ့ဝလုံးသွဲသွဲတချောင်းကိုကိုင်ရင်ဟာဟိတ်ကောင်စောလဲမို့မတော်နဲ့ပြန်လာတေးလိမ့်မယ်။ထိုတဲမှာလူတစ်ယောက်ကထိုစင်းသွားသူကိုလှန့်အော်ကတတိပေးလိုက်တယ်။အမှန်မင်းထိုဝလုံးရှိကိုကိုင်ပြီးရေထဲစင်းသွားသူကတထုဆက်ယုံကလှုပ်သားစောလဲမို့ပင်ဖြစ်ပါတယ်။ဟာစောလဲမို့ပြန်တက်ခဲ့စမ်းဟိတ်ကောင်။ဟိတ်ကောင်တေးလိမ့်မယ်ကွာပြန်လာကွာ။ဟာဒီကောင်နဲ့တော့ဖယားဖယားဘာမှမဖြစ်ပါစေနဲ့စိတ်မပူကြနဲ့ဖြူကျုပ်အဆင်ပြေတယ်ရေကူးကျွမ်းပါလေဗျထိုတယောက်တစ်ပေါက်လှန့်အောင်တတိပေးနေတာကိုစောလယ်မှုကအေးစိတ်တင်နေစွာနဲ့ပင်ရေသွန်းသွေးပြီးတော့ပြောလိုက်ပါတယ်ဟောဒီမှာအမိုက်တွေအများကြီးပိတ်နေတယ်လေမဖဲရေမစီးပဲကားအသွားလာတယ်ကြက်ကုန်လိမ့်မယ်ဗျစောလယ်မှုတယောက်သူဝါဒနာပါတဲ့အတိုင်းအမြင့်မတော်တာတွေကိုဝင်ပြီးတော့ရှင်းပါတယ်ထိုရေစီးတန်လာတဲ့တံတားပေါ်ကိုတတိရှိလာတယ်ဆိုတဲ့လူများပဲမတက်ကြအောင်ဒါကိုစောလယ်မှုတယောက်အများအကျိုးအတွက်တယောက်တည်းလှုပ်တော့တယ်ရှိစီလာတဲ့ချိန်မှာကျွဲပေါက်တကောင်ကိုအသားကလေးလှဲဖြူချနိုင်လောက်တဲ့အထိပြန့်ထန်လွန်နေ။ထို့စဉ်ဟိတ်ကောင်စောလယ်မို့မင်းနောက်မှာမင်းနောက်မှာတက်လုံးချင်းကမ်းပေါ်မှာလူတစ်ယောက်ကလှမ်းအော်တတိပေးလိုက်တာနဲ့တပြန်နဲ့စောလယ်မို့တရအနောက်ဘက်ကိုရုတ်တရက်ကြည့်လိုက်စဉ်။ဟာရုတ်တရက်ရေစီးနဲ့မျောလာတဲ့ကလေးတစ်ဖက်စာတက်လုံးပြက်ကအမိုက်များကိုရှင်းနေတယ်။ကရင်အမျိုးသားစောလယ်မို့ရဲ့စီးကုံဆက်ကိုအကျဉ်းနာခဲမဲ့စွာရိုက်ချလိုက်တယ်။ဟာသေပြီဟာဖရားရေဟိတ်ကောင်နဲ့စင်းဆဲကြလေဘာရက်ကြည့်နေရလဲ။အတက်ခတ်တီတီအရွယ်ဦးလေးတယောက်ကဒီလိုပြောလိုက်စဉ်စောစောကရက်ကြည့်နေတဲ့လူငယ်တချို့စောလယ်မှုကိုစဉ်းစားကြတယ်။ကမ်းပေါ်ပြန်ရောက်လာတော့စောလယ်မှုရဲ့ခနာကိုကြည့်ို့သာထိုလူငယ်တို့ဆဲလာနိုင်ခဲ့ကြတယ်။၎င်းရဲ့အသက်ဝိညာဉ်ကိုတော့ပြန်ယူချိန်မရလိုက်ဘူး။စောလယ်မှုတယောက်တက်လုံးတံဖြစ်ထိုနေရာမှာပွေးချင်းပြီးခဲ့ပါတော့တယ်။ငါပြောရသေးတယ်ကွာ။မင်းမသွားခဲ့တဲ့မူတငယ်ချင်းမင်းမသိတဲ့သေးဘူးကွာ။ကောင်းရမွန်ရရောက်ပါစေ။တယောက်တစ်မျိုးစောလယ်မှုအတွက်စိတ်မကောင်းဖြစ်ကမကြေမချမ်းရေရွတ်လိုက်ကြပါတော့တယ်။သုံးရမြောက်ခဲ့ပြီစောလေမှုတရားလူလောကကိုနှုတ်ဆက်ခဲ့တာဒီနေ့နဲ့ဆိုရင်သုံးရတိတိစနေနေ့လည်းဖြစ်တဲ့အပြင်ထိုနေ့ကလားပြည့်နေလည်းမဟုတ်ပါလား၎
ลาบิญญาโกตมิวขอสุยาเมสุยไม่สามิวตัวญาบิมหอบาลาเอ๊ะอันดีเชื่อช่วยหนีบาลาอีกาวเนี่ยหาชูลูอเมริกาช่วยพี่อาเซเน่จักรตาเย่จัดเตเต้อันดีนั่นเย่แต่พ่อจะมาเย่ช่วยหนีเดอันดีนั่นสุดูเชื่อพ่อจิโอแต่ถูกลูกตาข้างซ้ายอุบาหันเย่จะหนีพี่ตัวโตสมุกาแล้วมีเปล่าเลยเช่นพี่เจ้เฮ้เชื่อช่วยหนีตาเย่จัดเนี่ยภาษาลูกเลยสมุยเดี๋ยวเชื่อลูกจีรีเปล่าอย่าลาบิลากรีมาไม่มาเรื่องข้างส่วนเย่ แต่ยังต้องเสียเรื่องมีอะไรแต่เรื่องต่ออ๋อแล้วก็ว่าเฮ้นี่อะไรโชคดีลุงยังก็อันที่นั่นไม่ยอมเลยมันจะไหนบ่จะมาตีตาเหล่าพี่เปล่าล่ะทศสมุกอาจจะลบเป็นพี่ลายไปอุปหานุนิทานยาเอ็งกันเลยมาลงเชียงเปลี่ยนชาวเอ็งเลยเลี้ยเพียงค่ะทุนยาเลยมาสสก้าทอนนั้นสุดเลยเชียงพ่อจีเน่ตุลุนเอ็งเดือดตาที่ท่าสีเอ็งนี่น่าจะสูรุเลยตุลุนเอาตาที่ลุนเอ็งเวน่าอิสวรรค์จีก้าทบไปจ่อจ่อเลยตัวเก็บหมดป้าเวนเจงก็ อามาลูรู้ตั้งแต่ทารเองไม่จีกับพงษ์นั่นตัวเองอาตาไม่เดือดละสัตว์นายชินเอวีอุบาหันกาชินเอโกตากาเซนแค่ไหนมากระโดดสาโกเตจิเมจิเพนี่เลยตาพี่ตัวมังสุสุกุลังขอบิตรีปีจิมพี่ไปถูกค่ะขณะนี้ตาที่จะพบพี่อย่างพลายออกมาพี่มาเอเมลี่สันนี่เหยื่ออุบาหันยาตาสุสุกับอาดลูกพี่อะไรเจอุบาหันเลยชินเอโกตอนนี้ในเวงกังหัวตาเนียนพี่อะไรเจมาจ้าบ่าวจะท้องน้องเนี่ยฮะอุบาหันจะอยากหาเงินพี่ตัวเอง เอ็งยังกูคุยมีอะไรตุ่ยอยู่ตั้งล่ะเพียงเท่าเอ็งเล็บเช็ดดามเอ็งเช็ดเพียงสอดใต้ลายมือจ้าเอ็งมาลงยันตัวบาร์เองเพื่อนบ้าดันจีเลยตาเจ้าเด้ออ๋อเอาหน้าบ้าที่กางเอี๊ยลูเอ็งยังกูเว้นตัวรับใช่ไหมอุบาหันสกามิมาสอนบ่ฮะเพื่อนบ้าเจ้าเด้สู้ๆเดี๋ยวเดี๋ยวลูกพี่ไอ้ตู้เพื่อนนี่กูตู้แก่ตัวเลยคุยบาดตายยังไม่เจ้าเนี่ยเพื่อนบ้าชีเลยฮ่าฮ่าฮ่าแกสู้ๆเล่นเจ้าหนีเลยอุบาหันกูไรทูตัง
ထားရလိုက်တဲ့ဥပဟန်အားစိုးစိုးကမေးလိုက်ပါတယ်။အော်အပြင်ကခွေးကိုသွားမအောင်ဖို့ပြောရင်ဥပဟန်တရားလက်နိုင်ဓမီကိုရှုပြီးအိတ်ရှိတကားကိုဖွင့်လိုက်တယ်။ထိုစဉ်ဟာတကားပေါ်အပြင်ဘက်မှာအမောင်တူကလွဲလို့တခြားဘာမှမရှိဘူး။လာပညာဖြစ်တာမို့လာရောင်ဖြစ်တာတစ်ပေများအဝေးမှာအိမ်လေးများကိုသာလှမ်းမြင်ရတယ်။ဥပဟန်ဆွေးမလျှော့ပဲအိမ်ပက်ပက်လဲရှာဖွေသည့်တိုင်ဘာမှတူတူချာချာမရှိဘူးဖေဖေဘာလဲဟင်ဘာမှမဟုတ်ပါဘူးသားရဲ့ခွေခွေဖေဖေမောင်းလိုက်ပြီးသားသွားအိတ်တော့ဟုတ်ဆိုးဆိုးဆိုတော့ကလေးငယ်ကလည်းဖခင်ဖြစ်သူဥပဟန်ကိုဟုတ်လို့သာပြောပြီးအိတ်ခန်းထဲကိုဝင်သွားတယ်ခွေလို့သာလိမ့်ညာလိုက်ရတယ်ဒါပေမဲ့ခွေမဟုတ်ဘူး၎င်းကိုယ်တိုင်လည်းမိသူမိဝါကိုတိတိကျကျမသိရဘူးထို့စေတုံးချက်မြစတိုက်ပုတ်ပြီးပြန်လည်ငင်းကြသွားတယ်15မိနစ်တခါလောက်ပုတ်နေတာကည7နာရီခွဲလောက်မှပုတ်တာရက်ပြီးဥပဟန်ကိုကောင်းစွာအိပ်စက်နိုင်ခဲ့တယ်။နေဝင်းနေကကဘာလောကသားတို့ကိုအလင်းရောင်ပေးစွမ်းရန်အရှိရမတရွတ်ရွတ်ထွက်ပေါ်လာတယ်။ဒိုနေမင်းကြီးရဲ့အလင်းရောင်နဲ့အတူဥပဟန်ရဲ့တနင်းကနေအားလည်းရက်အတွက်ခြံတွဲမှာမျက်စိနောက်ဆရာတွေကိုခုတ်ထွင်ရှင်းလင်းနေတဲ့ဓာတ်ကုတ်တန်တထုတ်တုတ်လည်းထွက်ပေါ်လာခဲ့ပါတယ်။ထို့စဉ်ဟဲ့ဘဟန်ရုတ်တရက်ခေါ်လိုက်တဲ့အချိန်ဥပဟန်တရားအတန်လာရစီကိုမျက်နှာမှုလိုက်ရာမနဲ့စောစောမျက်နှာတည်ရန်ထွက်လာကြတဲ့အိမ်နီးနာချင်းရှမ်းဖွားကြီးဒေါ်နန်းကိုတွေ့လိုက်ရတယ်အော်မနန်ပြောလေဘာဖြစ်လို့လဲနင်တို့မနေ့ကဘဲသွားနေကြလဲအစမရှိအစောမရှိမေးလိုက်တဲ့ဒေါ်နန်းစကားကြောင့်ဥပဟန်တယောက်အကြောင်းအမ်းဖြစ်သွားတယ်ပြီးမှဗျာဘဲမမသွားပါဘူးမနန်ဘာဖြစ်လို့လဲဘာမှတော့မဖြစ်ပါဘူးအေးညကနင်တို့အိမ်ကိုလူတယောက်လာတဲ့ဟဲ့ဗျာထက်မှန်ပြီးအံ့ဩသွားတယ်ညကအမှန်တကယ်ဘယ်သူမှမလာဘူးဒါကြောင့်လဲဥပဟန်တယောက်နားမလည်နိုင်စွာဒေါ်နန်းကိုကြည့်လိုက်ပါတော့တယ်လူတယောက်ပါအေးကရင်အင်ဂျင်နဲ့ကရင်ပစိုးအကွက်ကိုဝတ်ထားတယ်ညကနင်တို့အိမ်ကိုလာတယ်လေ။ဗျာမလာဦးတင်နေတော့မနန်။ငါကိုယ်တိုင်မျက်စိနဲ့တက်အမြင်လား။နင့်အိမ်ပက်ပက်လေးကိုပုတ်ပြီးနင်တို့ကိုနှိုးသေးတယ်။ဗဇက်ကလည်းဘာဆိုလား။ဘာပြောသေးရလဲမနန်။ဥပဟန်တယောက်အချင်းလေးကိုရိတ်စားမိလိုက်ပြီးညကအိမ်နေရပက်ပက်လေးကိုတပုံးပုံးနဲ့ပုတ်တန်အောင်လဲနားထဲမှာပြန်ချလာမိတယ်။ဗဇက်ကလည်းဆရာပဟန်ကျွန်တော်ငရုတ်ဆုံးပြန်ပေးနဲ့တရက်ဆက်ကိုအော်တော့တာပဲ။ဗျာဘလို့မနန်။ကြားတဲ့အတိုင်းပဲအေးနင်မလဲအပမေရကြာနေရပဲဗျာနဲ့ဘာဖြစ်နေရလဲဘာမှမဖြစ်ပါဘူးမနန်အေးမဖြစ်လဲငါသွားတော့မယ်ဟုတ်မနန်ဒေါ်နန်းတရားဥပဟန်ကိုနှုတ်ဆက်ပြီးတော့ထွက်သွားတယ်ဒါစော်စောလဲမူပဲဖြစ်မယ်ဟာဒီကောင်ကွာမစွဲလန်းတင်တာကိုစွဲလန်းပြီးဒုက္ခရောက်ပေးထင်တယ်ဒုအခါမှာဥပဟန်တရား၎င်းပုံသွင်းခိုင်းတဲ့တတ်ထူအတူအဆလေးတွေကိုမျက်လုံးထဲကိုပြန်မြင်အောင်လာတယ်ငါ့ကိုခွန့်လွတ်ပါကွာမင်းငရုတ်စုံလေးကိုငါပြန်လုပ်ပေးပါမယ်ဥပဟန်တရားစိတ်ထဲမှာသူစကလုံးတစ်ချို့ကိုဘသူမှမကြောက်တီးတူရေရွလိုက်မိတယ်။ပတ်ဝန်းကျင်တစ်ခုလုံးတိတ်ဆိတ်လျက်ညောင်မင်းကြီးပေါ်မှာနားနေတဲ့ငှက်တချို့တစ်ဖြက်ဖြက်နဲ့အဝေးကိုပြန်တန်းသွားကြတယ်။ထိုညောင်မင်းအနီးမှာလူတစ်ယောက်
และด้วยมาเลงยูส่งเลี้ยวกันยังแล้วก็เชื่อมาเอียวุตุตะคุบออกมาซาตาร์ชูโกชี้ทวนทารีทุยยากะโซเลมุอัตตะตงจะลีเนซาดันเงี่ยลีตาทงยูส่งเงี่ยลีโกกันยังเชนิตุกะตะทุลูตากังซาอุบะฮัมเป็นเพียบารีแต่เป็นเชจิโกมอทอลายยังโซเลมุเมื่อด้วยยูส่งเลี้ยวอายุลาเควินเนลุยาจุยากุตอนในมาวิตอนลุยากุตอนมารอกว่าที่ลูติโตเชยอยู่ยัง และด้วยมังยูส่งเลี้ยงโอโกนามาชาทาไปเลยเดทูใจมาอยู่ที่ใต้เลยเดลิซิตคุกะอุบะฮังโกจิซาตโลเวงาตอรอเมกวาเมเลเมเลตัววารอโซเลมุเยตลูพยอยอุบะฮังชิลังโกเตนยันทวบเอาสิโกอุจิกาเตยุยเชาเลนตัวเรนักกุเลจิเลยุยาเจนุยนี่เดียงมีอุจิกาอุบะฮังโกเลปยาโนซันนี่ตโลเวสลับไปเลียเป็นอินยิตาทารีเอาลันโซเลสลันนี่โกเตนซาไปตามมาพยาบาลีวาร์บยันลองเจเรช่างกันเลย มิวเล่กล่าวมาเพียบอยู่ซีซันนี้เลยแต่ยาล่าเรื่องมิวกะลีกับปงมันแท้แสนเจริญมิวกะลีตั้มมิวเล่เพียบไปทุกสัปดาห์ทุกวาระเบียนซาลาวตาเจริญช่างกะลีเพียดมิวกันนุยอโคการอบลูมาช่างบ่ชักกูจีตามเมวุฒุมารออะไรช่างเนี่ยเปิดตาบีทวีทุ่มมาป่าวน้องยิ้มเมวุฒุมีอาจจะทักกูเพียเลยไม่รู้เทมเมบีพอพิจารณาเจนเพียบไปอะไรมิวกะลีกับตายาตลาวอีเล่อีจันลาเรมิวเวมาเจริญทุ่มมิวกะลีมาเทอุลีเรมาเทตาเร จะอุจจารีเนี่ยดูเร็วจะนอนเส้นทางไม่ได้พระเจ้าเลสุรทุ่มยุกลีกาตามยาเปเปเลวันยันนี้บีใช้วันนี้อัตวมาติชีเลยฉันเอาเบี้ยมิวเลี้ยวชีวิตเลสุราน้ำมาดูตามยาทุ่มหอน้ำมาดูชาพูดได้ตุเรติไปเลยไหมแม่มาเร่น้ำมาดูมิวกลีกว่าชีวิตไปรอชีตาท่าเจมเพียบารีอภิเษกเลิกาที่รูปยาแต่เจ้าไม่ดีละเอ็งละกามาเป็นไม่อัตวบูชูบีเปียโนฉันเอาเอ็งเชิงกูบ้ามังกาเอ็งงานเนี่ยตัวอุตันจางอบยอลายเด ทัวร์กับอุตันจังก์น้าต้องเลี้ยงเราต่อสั่งไม่แบบยาอะไรจริงจะเก็บไปแบบไหมตามมาเนี่ยเอ็งไม่มาเลยก็เลี้ยงงานนี่เด้เอ็งนี่จะมีอะไรสิเดียบเชียวอุตันจังก์เดียวปุตุส่วนลูกตาเดียวพี่ที่เลี้ยวเชื่อใจเอ็งเองเราเว้ยเนี่ยไม่เอาเปลี่ยนที่ด้านจีเว้ยแล้วกันงานไม่ยากไม่ใช่ไปยกกาเสียลูลูพาลูลูเนี่ยแล้วก็ต้องมาจ่ายก่อนจะเอาเงินยันสามเปลี่ยนไม่ได้เอ็งนี่น่าจะหนุ่ยเลยสิรามูอุตันจังก์เดียวเชื่อท้อตาพี่เลยพี่เช
ကျွန်တော်ယခုနေနေတဲ့အင်ဂျီမှာပြန်ထောင်2ထပ်တာကြီးဖြစ်ပါတယ်။အမားတို့နေပြန်သွားပြီးကျွန်တော်အဲ့ဒီအင်ဂျီကိုစောင့်ရှောက်နေရတယ်။ရှားသမျှအင်္ဂါကများကိုတော့ကျွန်တော်၃၀ပိုင်ခွင့်ရှိတယ်။စောစောကပြောခဲ့တဲ့ဥဒဏ်ချောင်းစုတူမှာပျော့ကလည်းကိုယ်တယ်အပင်းတွေပါလေထုတ်တတ်တယ်။ပျော့ကဆရာရောင်ရောင်ဘိုးရောင်ရောင်တယောက်ဖြစ်တယ်။အမမမာထိုလူကြီးကတရေမွေးတဲ့အောင်လန်းဆရာကြီးဖြစ်
ကျွန်တော်ကတော့ဒီနေ့ကိုစိတ်ဝင်စားစွာဖတ်ရှုနေစဉ်ကိုပါမကိုပါမကျွန်တော်နာမည်ကိုရှေ့ရပြီးမိမရှေ့ဦးခန့်ကျွန်တော်ထိုင်နေရအနည်းကိုတရွေ့ချင်းကလာတယ်ကျွန်တော်လည်းအားတည်းမပစအဟောင်းသားနဲ့ တခါမှမတွေ့ဘူးလေထိုမျက်နှာစိမ်းမိမာတွေကဘေးကရောက်လာတယ်လေဘသူလွတ်လိုက်လေတလေကျွန်တော်ကောင်းနေမှာမိကုန်းနေထက်သွားတယ်မိမာတွေကလည်းတဖြည်းဖြည်းအကြောင်းလက်မရှိချင်းကလာတာမို့အံ့အားတက်မိတယ်ကျွန်တော်လည်းထိုဘာမှမသိတဲ့မိမာတွေကိုနှင်ထုတ်လိုက်တယ်သွားသွားနင်တို့ဘသူတွေလဲငါနားမလာခဲ့ကြနဲ့သွားကျွန်တော်ကပြောတော့လေထိုမိမာများကမပြန်နဲ့ပြန်တဖြည်းဖြည်းကျွန်တော်နာမည်ကိုခေါ်ပြီးနီးကန်လာတယ်ကို
ไม่มาเมียกูมันที่เว้ยฉันเอาบาลเล็ตเข้ากับเชื่อวุจิตาเทียนจังสามไม่ไปกวยตัวเลยไอ้นี่น่าจะเมียวันละมาฉันเอาตรีเปลี่ยนเลยลาวาเลยเฮ้ป้ามาป้าพี่ด่าเลยโดนน้องกวนกวนเลยมันใหญ่มันเมียวุล่ะสอสอกาไม่มาเลยเป้มามาไม่ใช่บ่าวป้ามาอย่าใส่ยี่ท่าสอสอกาใช่ตีเยลีบ้าฉันเอากาสอสอกาจะไล่เด้ทุกคำมันใหญ่กะป้ามาในไอ้ยัดด้วยโซต้าฉันเอากูไอ้ยัดเจ้าในเดลูเทียนตาบงยาเลย ฉันเอาตัวลงในลีหลังไทยมาหนีเลยป้าพี่ตะเล่ก็มันเตียวชูมียาชูตัวตาลาลูกก็กูเปลี่ยนด้วยหนีมีเลยป้าลูกลูกเนี่ยเชิงอ่ะต้องไหนแค่สิเนี่ยบีฉันเอาอย่างนั้นเลยมาตั้งแต่กูจ้าเนี่ยเลยป้ามาให้กังป้ามางาคนยังจ้าละทุกตันจีก็อันนู้นอ๋อจ้าจีละจ้าฉันเอาอาคันในสมัยเชียวพี่ฮารุทุไลต์ดอกมิวเลก้าบรรลุมาชาวเนี่ยมาชีตัวกูจีไม่เป็นไรเด้ฉันเอากาเลยพี่ฮาวฮาวแกพี่ไล่มีเลยแต่ตอนเดียวก็สวยกว่าตัวตะลูฉันเอา
ทุบลูมาชาวเอกันสักกูเปลือเปลี่ยนบางช่องลากันแต่ไม่ติดกันสักน่าเลยยาวๆให้กังกูรอสุดท้ายตอนจีทัลลาบีจะนั่งกูนั่งมาสั่งตอนไล่ไปเอเซเดทีตัวเนี่ยดูจะนั่งยืนเดี๋ยวมาที่แบบแกมาหัวแบบแกจะยืมเงินกูจีตอนจีพิวเนียร์เลยทัวร์ก้าลูดช่วยยาวลาบีรอให้กังป้ามาพาลูกเนี่ยเลยตะเคียตะเคียหัวมาจะกูกู้ค่าเนี่ยเลยปะเปลี่ยนเปล่ารอชินิมฮามันตีโลลุงเอ็ดช่วยเซ็งอาจจะนั่งกูกันสักกูเสียดใจเลย เป็นแม่มูจ้าเจ้าหน้าคิดตามยามิสติโกส่งไม่ทาร์เลยเด้ตะโกนลงเลยจีรีช่วยลูกชีมากูตะบากาเจ้าหน้าลงเกเรแต่นายแข่งงานเป็นตีลูกเช่นเนี้ยบีทางอากูจะยาวๆตีจ้องเจนิตาไว้ลูกด้วยกันทุกเดือนยาวลงเอ็มพี่เอาเกลทุกเดือนนากาตีเย็นเนี้ยมันบีมันเนี้ยมูต่อตัวมันน่าตะบีเจ้าหน้าหน้ากันนี้สิเลโกมินิบีพ่อชายในไรเด้ทุกเดือนก็เลี้ยวกาเจ้าหน้านี้มาเนี้ยบีอู้ป้าเหมาสิเลบีอู้ป้าเหมาสิเลบีเต้าเนี้ย เจ้าหน้ากะลีเดียวกับเจ้าหน้านี้มาเนี้ยบีอู้ป้าเหมาสิเลบีอู้ป้าเหมาสิเลบีเต้าเนี้ยเจ้าหน้ากะลีเดียวกับสิเลมันเปียวถ้าเป็นเจ้าหน้าอย่างเราก็จะส่งเดียวกันเที่ยวท่าตลอดทุกกะลีอามีเยอะเต้าเนี้ยสิเลก็ไปเลยเด้ทุกเช้ามันแม่ยังวันละเลยเฮ้ป้าเหมาป้าเหมาพาลูกเนี้ยเลยนี่จะตัวพี่ตนาชาเว้เจ้าหน้าพาพี่ตนาชาลูเล่แม่ยังยาเนี่ยสิเลเนี่ยเอ็นยังกูทุ่นเนี้ยเลยบ้าเปล่าที่กะลีเต้าเนี่ยลูกเป็นเนี
ကျွန်တော်ကလည်းခန်းကိုလေးတွဲစွာညှိပြလိုက်တယ်။မမြိုင်ပြန်ထွက်သွားပြီကျွန်တော်ကောင်းနေမှာကြံခဲ့ရကစောစောကကလေးမနေ့ကလည်းအေးအေးပြတ်ခဲ့တယ်။ဒီညလည်းအိတ်မဲကြံငါရှိသေးတယ်။မိကနေအိတ်ပြောကမှာခေကောင်ဖားမှာလေကားပေါ်တက်လိုက်စလိုက်အခါ900လောက်ကျွန်တော်လည်းမလွန်ဆန်နိုင်လို့ဟုတ်ဟုတ်ကဲ့ပြောက900နဲ့အယူတရောက်လို့တယောက်တည်းတက်လိုက်ဆန်နိုင်နဲ့နှစ်နိုင်နီးပါးလုံးနေရတယ်။ကျွန်တော
ကျွန်တော်ကျပကိုနေရပြီအသက်ရှူလို့ပဲမဝတော့ဘူးကျွန်တော်သိရတော့မယ်ဘသူကကျွန်တော်ကိုတလောက်တည်းရဆက်ရလဲအိမ်မနိုင်ကြီးကလင်းနိုင်ရှင်နေပြီရှောက်ကြပါတာကွာကျွန်တော်အားမလျှော့မနာရန်ခွန်နေတယ်ထိုစဉ်မျက်မြင်ဝင်လာတယ်ဟဲ့ဘာမောင်ဘာလို့နေရအမလီတော့အောင်တကြီးပြောတယ်မျက်မြင်ရောက်လာပြီမို့ကျွန်တော်တင်းထားသမျှစိတ်တွေရှော့ချလိုက်တယ်ဘာမောင်စိတ်ကိုရှော့ချလိုက်တယ်မျက်လုံးဖွင့်ဖို့တော
แม่ใหญ่หนูไอ้นี่น่าจะหนุ่ยไล่ปูหันดูเลยแม่ใหญ่ก็จะหนูตรียาลามะเฮ้ยพ่อมาตรียาลาบีตัดตาละแม่ใหญ่จะหนูอายุก็ท้าทายไรเด้ทัวร์ข้ามาแม่ใหญ่ก็เสียเวงอ่ะเปลี่ยนนิบามันเปลี่ยนผู้เลยจะมาอีกก็กองทัพไม่ได้อุลิมยาเดินเปลี่ยวตัวอะไรเนี่ยอาบ้ามียาเลยเอาละลูกขยันอะไรจะหนูโดดตาเลยเปลี่ยนหัวฉันทักกันเลยเอาละเอาละสกัดแต่งอ่ะเปิดเดินทะเลไม่มาเสพพามสกังแต่งจังพ่อมาลาบีกว่า จะโน้ตภาษามาเยอะๆไปก็จะบอกมาเสียงอ่ะเอ็งก็ว่ายงตรงอ่ะไปต่อไรเด้เอ็งนี่ยังมาใช้ทารีงั้นจีเราทากูเสียชอบไปแต่เจ้าเอ็งเชื่อมาอยากก้าให้กองแต่เจ้าไม่ต้องแก้ใจทักแก้ไม่ก็เชื่อมาทาอติดแต่เปลี่ยนไหมให้กองจ้าละอู้แต่เจ้าก้าจะเจ้าละแหล่ทัวร์ไรมาเล่าป่านในกูบ้ามาเจ้ากูฉันตาบีบ้าดูเลยทางก้าเต้ามาเนี่ยฮ่าที่กองก้าจะโน้ตทากูรีบเอาไว้ไหนเด้เอาพาลูกทาเลยเปลี่ยนไหมมีก้ามาจะโน้ตอามาเจนนั่
ใช่ชอบไหมแม่มาเดินหน้าเร่มากกว่าไหมเฮ้ยแต่เจ้านี่เป็นไหนกูทบไปเลยมาห้องอีเจี๋ยเลยอะไรไหมเปล่าเลยดอกอุดันจังอ่ะห้องเขาเก๋วะเปล่าไปเลยเจ้าหนูกูตู้แค่ไหนสิก็เต็มบ่มาไอ้ใครเนี่ยอุดันจังโอเคเนี่ยมากันลู่อายุเก่าเมียพยายามไหนเมียก็เลยอายุเมียกูเจ้าหนูจุ๊กยาเร่แต่เอาเมียจ้าเราเจ้าหนูไปเดินไปเดินเชื่อสิมาไม่มาเลี้ยวสิเขายังเนี่ยเชี่ยมันน่ะอุ้ยยังกันเจ้าหนูตะโกนร้องกูอ่ะพอเอาปัตตานี่
ဒီတစ်ခါခွလုံလိုက်မယ်မိငုံကနောက်တစ်မမြင်ချင်ဘူးဒီတစ်ပတ်အတွင်းမြင့်ထွက်သွားတော့ဟောဟုတ်ကဲ့ထိုညကျွန်တော်ကောင်းစွာအိပ်ပျော်ခဲ့တယ်နောက်မနက်ရောက်တော့ဦးတန်ကြောင့်နေသွားခဲ့တဲ့အင်္ဂလိပ်တကားပိတ်လျက်ထိုချိန်မှစပြီးဦးတန်ကြောင့်ကိုအဲ့ဒီမျိုးလေးထဲမှာမတွေ့ရတော့သူအပြေးပိုင်ထိုမျိုးလေးကိုဆုံးခွာသွားခဲ့ပြီနောက်ကြောင့်ဒီလက်ကြောက်ကြီးဆိုတဲ့စကားလေးကအလွန်မှ
ဒီနေ့မှာတော့စာရေးဆရာလျှပန်းအိမ်ဖြစ်ပါတယ်။တရားလုံသမားတွေတော်တော်များများတောင်ပြိုတဲ့နေရာမှာသူတို့ကိုအသုံးပြုတယ်။အခုလုံနေတာကတော့လမ်းရှုံးမြို့အကျော်ကနေရာကလေးတစ်ခုမှာပေါ့။
Chenaru alo shenga alo sai. Dibago shui lai bi mola. Chenaru alo sai te maro luto dom yare. Tacho ma anya de dam ya baga la jare. Tacho so mita so lai. Pusu kyu lirio, bosna nyang lirio, a gong colara. Pido druga ni tadebia. Tu down on lina mawe pietalo ni pietalo satade. Shao jare solo down purenia madonna bo. May mario jaro kere nia shibu done. Chenaru alo shenga the boro gowne. Tabi metano kup yang layare nia liu de the woman zao. ชาวซากเรกาทูเนียลิวมาเต็งอาเพียเนมีเดทูมานียาลากาเลใส่ลีลาเรปาจางเย็นมามาเตียวจันนารุอัลโลเชมาเตียวลุมยูเตียวเพียบารีทูเนียลิมาทูซันเนียลิเรเพียวแพนตีเกเรตูการออัลโลไซเดกาดอกเคนตันเยตูมามินเนเป็นเพียบารีฮอริกาซีเดซีเดฮอซีเดลาวิทรอเอตมีลาวิลาวิซีเดลาวิโมมินเนกาอัตโตเพียตูโกลันคอไลเดดอกเคนตันเลมีโบคณะทาวิอัลเลเมียทากาซีเวเร เสียใจแต่เสียใจในอยู่แค่สี่เดือนมีหน่วยเดียวกันก็เลยใส่มาเปล่าเดียวถ้าเป็นแม่ทัวร์เอาใส่เทมาตู้เช็ดตู้เก่านี้เชื่อว่าอังสุดูสิเลยอากูรอมีหน่วยตู้ตั้งยังจริงชาวกษัตริย์เก่ามาลีเนี่ยเข้าทีวีลีกูจีเนียมาท้าทายอัดโทรศัพท์เสียเดียวตัวเลยทัวร์สิ่งที่เว็บบีว่าล่ะแต่มีตู้สาจันล่ะอืมอยู่ไรลีเปล่าเลยสิเดียแต่เท่าที่อยากว่าเว้ยยันนี่มาตู้สามเองทัวร์มีมือบุ๋นเช่นกันเนี่ยสูอืมเข้าเดลีถ้าสุดที่มีตามหมดแต่ไปอย
imo. Kau di biji ni dia jaga sya kau mali imo gua lami lade. Ii tau mali yang. Arsui teruk gua betul kau lame. La imo tau ya. Nih ada tanya lani tau mau dah tau itu sya jare. Seku masa piang lara mutu ni ali gua sini jare. Penia pasi dale mati jau. Hei imo, hama aku nak kurang malah. Mimi tu ni ali gua lanyu tu piang piore. Hei hau dek gua aku ribala. La tau di jame imo. Tu aku nak kuma sya ni asau tawari. Tayo mata aku tenet terdoli daya de. Ebongzan li, tayo sari lebari. Cao mia si ta dalo aku gu, pen yang zong li mia biar lala papa si cetari. Tu zen minwe ka aku bo luagane kondabi, tiba kuma huba gu kongu ga sore. Kali se ka lima piao di amu. Ha ha yang minwe palo dale, ma cao pula pian senge, tayo ribari si ni ome. Hei imo, xao jali bongzan ga lou chen diye, tayo ka le chao diye, piao yin ne si de. Elu ma so ka hong minwe, papi le, aku li rega da lao lara. Nirang nijan siyali. Ah, piyo ya kate minu ya. Nga zaga naam taan aku nga piyan sendoan lai me no. Niho tiyo te thake lai me. Tha po haa minu. Duwa ma chao tapao. Ni kwa nga piyan me. Imo say su ka sendoare. Minu ka le nyan ima si di tau jui yin piyan cho lai me po. Imo piyan sendoare. Taang po maa minu te yao te jangge re. Nao jore ma le singane piya la ra mo. Dui ya te miya ko mi miya kao lai te. Minu te nyan ta kuko gong kao lai te. Tu zin. Anapa masih kena pihatuar luar itu kerja? Amali luar itu yang langka awal aide. Anapa kau ciri bahama masih? Aku jadi nak kuar pagi ni dah lihat. Acheh ngan ni wen dia, naya itu yang gua sangat lebih mahal. Papi dah lama tahu. Macam apa macam apa? Tengah jauh dia memang kau bihun mahal. Minyak dia yang tengah gua kau memang kau deh. Kau yang dah sungguh sangat lebih. Minyak dia yang tadi macam itu. Anapa luar dia yang jadi ni dah lakukan sana ya lo. Minyak dia memang lebih jadi lama. นี่ลายยาเอียจ้าวมิหน่วยเงี้ยแต่บางอ๋อเหี้ยตัวมาเยี่ยนี่ยาต่างกับบ้านสมาวงเนี่ยเปลี่ยวจ้าตัวไปมิหน่วยเดียวต่างกับเป็นเลนิทาเปลี่ยวจ้าตัวเก็บไปต่างส่งเลยบอกมาลูเนี่ยดูเด็ดระวัดกางตัวมากกว่างจีนี่ว่าล้าลูน่าสมยาลายยาเลยทัวมาสาบิมิหน่วยเดียวงี้เยี่ยนี่ลูโลกากูชี้ส่งกันไปทั่วกว่าตัวเก็บบารอเลยแม่มาเลยมิหน่วยเดียวต่างกับบ้านลีบอกกับเปลี่ยวจ้าไปตีตัวเลยเปลี่ยวลูชิลาลูชิลาพี่ แต่ช้าใส่เทมาเลือดมาเดียวเพียงอันดูเลยฉันรู้เลยยันนี่ว่าเอลูกน้าในบีโม่เอ๊ะประตูเลยพักกี่สาเลยเอลูกเทมาอ้างกูอยากให้อุปโลกาทุ่มมีไรเดะข้ามยารู้ใส่เทอะไรมาเตียวกามาลีเดียวต้องกับบาลีกับเปียวจ่าไปตีนี่เลยบ้าเฮ้กูลูกกูเปียงเสียจ่าประตูสีเลยไม่สีเลยอุปโลกาเปียวเราจะนอนรู้เลยกูลูกกูเปียงเสียจ่าเลยทุ่มเงินมีหน่วยเย่อดอทอีดันอุปโลกจะมาจูมานี่เลยกับเทนตัวเก่าตากูที่เปียไม่ยาวเตียว อีหม่าป้าตัวไรตัวเปียยาวไปมิหน่วยกับเปียไม่เอาเดียวตัวอีแต่ส่วนใหญ่จะชีพย่อเลยเลยอุปโลกกับอีหม่าขอไปมีรออีหม่ากับพี่เปียเขยาร์อาลังก็เปียเปียไปเลยถ้าจะตัวใส่เก่าไปสั่นลากเก็บบังก็ตีใส่เปียไปเลยทัวร์ก้าอุปโลกมีหน้าตีตีแต่ตาเปียตัวไรฮ่าที่เกลียดตัวข่าวตุยลงมาไว้อุปโลกจะมาตัวมาเลี้ยวเก็บเอาตัวอีแต่งาซาเดงกูรอเลยแล้วตัวที่ยาวพูดถ่าวไม่รู้เรื่องไรแค่จะอุปโลกจะนอนรูปย่อเลยโอเคป้าเปีย
ကျွန်တော်တို့လည်းတောင်ကန်ပါဘွားပြုတ်ကြသွားတယ်။ကောင်မလေးရှိရာကိုသွားကြတယ်။ထိုနေရာရောက်တော့အမလေးတူမလေးရဲ့အဖြစ်ဆိုးလာချင်လား။တိတ်ဆိတ်လာတဲ့ထိုးပတ်ဝန်းကျင်မှာတော်အီးတန်ကိုတန်ကြီးကတူးထွက်လာပါတယ်။လောက်ပေါ်ကန်ဖဲအမျိုးသမီးတွေကလည်းတော်အီးတန်ကိုဝိုင်းဝန်းနဲ့တိတ်ကြတယ်။မအီးတန်ရဲ့တရားနဲ့ဖြေပါ။အမလေးတူမလေးရဲ့ပြေးကြီးမှာဒီတော်ဒီတူမရှိတာမိနွယ်ရဲ့ကျွ
เฮ้มีหน่วยกาสิ่งตีเนาะตามบัวพี่เจ้าวิธีรักสุดหรอแต่ยี่รีบารีมีอะไรพี่นี่มันทำไม่ได้อ่ะมาพี่ว่าในรถด้อแต่ยี่สุดจุกกาติดจุกตามีหน่วยแต่ยี่พี่เนาะที่ใส่เที่ยวลาเช้ามาตีจ่าเลยตัวจอยตัวเชิดตัวเสียเลยอ่ะมันเลยสามพี่ว่าในรถเจ้าลาวิดอจ่าแต่พี่ก็ลาฮาลาเรื่อยเป็นพี่สุดจ่าเลยแล้วในมารอจันนรุตัวก็กังกังมมมตะจูบีไล่จ่าเลยจันนรุตัวก็กังกังมมมตะจูบีแกตัวลู ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกูย่าไรกังกังมมมตะจูบีแกตัวลู่ตัวเล็กจันนรุกู
ကျွန်တော်ဝတ္ထုစာတော့ကိုဖတ်နေတယ်။ဘေးမှာကျွန်တော်လှုပ်ပေါက်ကင်ဖက်တငယ်ချင်းဖြစ်တဲ့ဖိုးထောင်စာကိုခေါင်းမိချုံမိအိတ်နေတယ်။ဟင်ကျွန်တော်တို့အိတ်နေတဲ့ခန်းတကားလေးကလေးမတိုက်ပဲပွင့်လာတယ်။ကျွန်တော်ခြောက်ခြားသွားမိတယ်။ဖိုးထောင်ကတော့အိမ်မောကြနေစေ။ထိုစဉ်ဖိုးထောင်ချုံထားတဲ့ဆောင်မှာကတိအကိုတစုံတယောက်ကဆွဲချလိုက်တယ်လို့ရှင်းကနေကြသွားတယ်။ပြီးမှအောက်မလေးပြဟာဖိ
ပြီးမှစာငုပ်ပြန်ယူချုံကအဲ့ပြောသွားတယ်ကျွန်တော်မြင်လိုက်တယ်ဆောင်ဆွဲချလိုက်တယ်ဒါပေမဲ့ဖိုးထောင်ကြောင်မှာစိုးလို့မပြောခဲ့တော့ဘူးကျွန်တော်ကိုယ်တိုင်မှာကြောင်းနေမိတယ်ပုံမှန်တိုင်းမှာကျွန်တော်တို့အလုပ်လုပ်ကြတယ်ညနေစောင်းတော့ကျွန်တော်ကရောက်ကရှာမလေးအီမော်ကိုလှမ်းစားလိုက်တယ်ဟေးအီမော်မင်းနဲ့မင်းစီကိုလာလိမ့်မယ်နော်တတိထားဟာဟေးကောင်တိမယ်နော်မျက်နှာမပြောင်းနဲ့ကြောက်တ
ตัวเขาเนี่ยมันก็มาลีเดียวจ้องไปกับท่านนี่ละก็โชคดีที่ตัวเลยอย่ารออีหมออันอ้อตัวเลยเฮ้ยไม่เป็นไรงาแค่เนี่ยมาพาลงเนี่ยเลยอีหมอก็แล่นมีเลยตัวทุกกองมาลีกาเข้าทีวีลีก็เล่นยูทูบอย่างเลยทุกเข้าทีวีลีกามีหน่วยมาตีกันงาตัวเนี่ยดูชีเกะจ้าลีเป็นหมอบ้าละที่เราเทเจียอยู่ในมีเลยอีหมอเดียวดูสาวกเพียบเจี๋ยอ่ะแค่ตะการลีก็ตายอ่ะต้องเพื่ออะไรเจ้ตัวเขาเนี่ยมันก็มาลีเดียวจ้องไปกับท่านนี่ละก็โชคดีที่ต
lo lanyo thop yae me kaum ma le kha i mo bat ko sak khane hle lai par daw de a min nwe taye taye oh he yae me thu niya ma be khaw khane le ja daw de chano lo le wai ngo pyu su pe daw ma i mo tri ya la bi a min nwe ma la ne nga si ma la ne twa twa aw ni par de taim ma lwe daw a sain de min nwe taye ma taw taw taung jan ni bi naw ne yaw daw i mo a thop po mya pyan ga tacho de ni yae ko lit pye daw de ညနေစောင်းတိုင်းလေထုံမိနယ်ပြုတ်ကြခဲ့တောင်ပေါ်မှာရဲဝင်းအောင်ရေရဲဝင်းအောင်ကိုရဲဝင်းအောင်အကိုရင်မိနယ်စီကိုလာပါအောင်နှွေလေးအကိုအရင်ချစ်တယ်ကိုရဲဝင်းအောင်ရေဟာမခေါ်နဲ့မလာတော့သွားငါမင်းကိုမချစ်ဘူးသွားမခေါ်ပါနဲ့ကွာညနေတိုင်းအတန်ဖြစ်ချောင်းလန့်ခြင်းကိုမိနယ်ရဲ့ချစ်သူရဲဝင်းအောင်အလူးလဲခံရတယ်ကြတော့ရဲဝင်းအောင်တယောက်ချင်းနေမဟန်တော့ဘူးအလုတ်ချိန်ဆိုရင်လည်းမှိုင်းမှိုင်းတွေတွေနဲ့ညနေပိုင်းဆိုရင်လည်းငိုတက်လက်ရေးတက်လက်အလုတ်ချိန်ကလည်းသူ့အချိန်နေမဟန်မှန်းသိလို့လန်းစီပေးကနေရက်ကိုပြန်လွှတ်လိုက်ရပါတော့တယ်။မင်းတို့ကလည်းကွာအလကားကြောက်စရာမရှိအကြံဖန်ကြောက်နေကြတယ်။ထွန်းအေးကစကားဆလာတယ်။ထိုးကကျွန်တော်ကလည်းအေးမင်းမမသိတာငါတို့ခြောက်ခံရတာ။မင်းကလည်းဘာကြောက်စရာရှိလို့လဲမိနွယ်လောက်ကတော့ဟာအဲ့ဒီမိနွယ်ကပဲငါတို့ကိုမှုန်နေတာကွာ။ငါ့ကိုလာခြောက်ကြည့်ပါလား။မိနွယ်တရေမှာဘဝတော်ပြတ်သွားအောင်ပဲ။ဟာထွန်းအေးဘာလို့လျှောက်ပြောနေရလဲ။ကြောက်တာလားငါတို့မကြောက်ပါဘူး။ဖတ်တော်နန်းပလိုက်အောင်ပဲ။ပြောမရတဲ့ကောင်းနဲ့ရှင်မငင်းကျင်တော့ဘူးကျွန်တော်အလျှော့ပေးလိုက်တယ်။ခွေးအောင်နဲ့ကဒရဆက်ဥလီတဲ့ဟောင်းနေတယ်အချိန်နီမကောင်းမှုထင်တယ်အောင်နဲ့တရေတွေ့လို့ဥတာပဲလို့ကျွန်တော်တစ်ထစ်ချာယုံကြည်တယ်ဘေးမှာထွန်းအင်းရုတ်တရက်ထအော်တယ်
อ่ะเพ่เพ่เพ่อ่ะมิเน่มันเราไม่เลิกบ้านเนี่ยจะนอนที่ไรต่อทุ่งเอโก้เลเว่นตุลันนับพักโก้จะส่งตะยองโก้ต้มเพนี่เดี๋ยวจะนอนเล่นชีนี่มันหันมาทีละให้กองทุ่งเอ้ตรีตาตรีตาฮะอ่ะมิเน่เงาเงาเลเว่นหลานเนี่ยเด้พี่ยังมองนี่เด้ทุ่งเอ็ดโก้ลงเล่นชีมีอาช่วยลูกทุ่งเอ้พยายามจะไปเอ็ดพามาไม่เพียบผู้อีอีว่ากว่าน้องนี่ยอดจะนอนรู้อารมณ์ใจมันจ่าเลยแล้วตัวมามีอาการเลยจะดีดีเนี่ยย้อนหลังไปหมดละ แกอีเดมีเนี่ยมันตีกันอ่ะต้องพิวแกเปียสีเหลืองอ่ะกองพิษะอุปโภคลูกก็มีเนี่ยจะรอต่ออีตังอุปยอร์เลยต่ออีตังอ่ะเลยมีเนี่ยมันตีกันกันยันนู้นจะต้องพิวแกเลยอยากลีดไปก็อุปโภคลูกก็ไปไล่ปาร์เลยดูปูตาบาตาอยู่ซ้ายอ่ะมีเนี่ยจะส่งตะยาโก้สวยนั่นลูกอากูรู้มันจะมันลบว่ากูยาวยาระงั้นรู้ตัดที่เนี่ยแต่ไม่พิวตู้อันยาดังหุยไปยามะจันนรู้อารมณ์อุปโภคลูกพิวเลยสักก้อนละแข็งใจแล้วในตัดที่เนี่ยแต่ไม่พิวทุกไอ้สาวกางเ
ကျွန်တော်တို့အကအမြတန်ပေးဝေကြတယ်။မင်းတွေတူမလေးရဲ့ကြားရအရကသားတို့ခေါ်ပါ။အမြအမြအမြရှူတော်မူကြပါကုန်းတော်။ဒါတို့ဒါတို့ဒါတို့ထိုအီးတန်တရားငိုတန်ကြီးနဲ့အမြပေးဝေတယ်။ကျွန်တော်တို့အားလုံးလည်းစိတ်မကောင်းကြဘူး။စိတ်ကြဲကလည်းမင်းတွေကောင်းရာတုဂတိလာပါစေ။ငါတို့တွေဆုတောင်းပေးလိုက်ပါရယ်။ဒါပေမဲ့အစိမ့်တေတရေမမင်းတွေကတော့ထိုနည်းတဝိုင်းမှာဆက်လက်နာမည်ကြီးနေဆဲပင်ဖြစ်ပါတော့
အခုလိုမျိုးအားပေးနားဆင်တဲ့အတွက်လည်းကျေးဇူးများကြီးတင်ပါတယ်ရှင်။